ཨི་བོ་ཨ་ཀ་ཤ་ཝ་ནི་ལེ་ཨིན། ཁ་ས་ཏང་ཉེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་ས་ན་ཛད། པར་ལི་མེན་ཊི་མོན་སུན་ནི་ཚོགས་པ་ཐོ་རེས་ནེ་ཕར་ལ་འགོ་འཛུགས་ཆ་སང་སྔོན་ལ་གཞུང་ངིས་ལོག་ས་བྷ་དང་རཱ་ཇྱ་ས་བྷའི་ནང་ང་ལས་རིམ་གུན་ཚིར་ནང་བཞིན་འགྲུལ་ཅེས་བློ་ཁེལ་ཐུབ་པ་ཅོ་ཅེས་སི་ཕི་ཡ་དེ་རིང་སྲིད་བྱུས་སི་སྡེ་ཚང་མའི་ཟུང་འབྲེལ་ལི་ཚོགས་པ་འབོད་ད་ཛད་དེ་ནོག། ཚོགས་པའི་སྐབས་སུ་གཞུང་ངིས་སྲིད་བྱུས་སི་སྡེ་ཚང་མའི་ཕྱོགས་ནེ་རོགས་འབྲེལ་བོར་ཅེས་སི་རེ་བ་ཛད་དེན་ཅིག་ཨིན་ནོག། རླུང་འཕྲིན་ཁང་ངི་ཐུས་མི་གནས་ཚུལ་བཏང་ཁན་ནང་བཞིན་ལོག་ས་བྷའི་ཝར་ཀིང་ཀ་མི་ཊི་ཚོགས་པའང་དེ་རིང་འབོད་ད་ཛད་དེ་མོན་སུན་ཚོགས་པའི་རིང་ལ་ཁྲིམས་འཆར་ལེན་ཅེས་ཨིན་ཁན་གུན་ནི་སྐོར་ལ་གྲོས་བསྡུར་ཛད་དེ་ནོག། སྟིང་མ་ལྡེ་ཚེས་11་ཚུགས་པ་འགྲུལ་ཅེས་ཨིན་ཁན་པར་ལི་མེན་ཊི་མོན་སུན་ཚོགས་པའི་རིང་ལ་བསྡོམས་ཚོགས་ཐེངས་17་ཚོགས་ཅེས་ཨིན་ནོག། པར་ལི་མེན་ཊི་འདི་ལ་ནི་ཚོགས་པ་བོ་ལོག་ས་བྷའི་ཡོང་ཅེས་ཅན་ནི་འདེམས་བསྐོ་སྣང་ངེ་ནང་བོར་ཏེ་NDA དང་མི་མཐུན་པའི་སྡེ་ཕྱོགས་ནེ་གྲུབ་སྟེ་ཡོད་ཁན་མཐུན་འབྲེལ་ལི་སྡེ་སོ་མ་INDIA ཕྱོགས་ནེ་འབོད་ད་ཛད་ཁན་ཚོགས་པ་གུན་ནི་ཞག་མ་གཉིས་སི་སྟིང་ནེ་ཚོགས་སེན་ཅིག་ཨིན་ནོག། National Democratic Alliance NDA སྟིང་མའི་ལོག་ས་བྷའི་འདེམས་བསྐོ་སྲིད་བློན་ན་རེན་དྲ་མོ་དིའི་དབུ་ཁྲིད་དི་ནང་ང་འདེམས་བསྐོའི་འགྲན་བསྡུར་ལ་བིང་ཅེས་སི་བློ་ཐག་བཅད་དེ་ནོག། ཡང་མཐུན་འབྲེལ་ལི་ཨི་སྡེ་བོ་ཕྱོགས་སྐྱོར་མཐར་སྐྱེལ་དང་མཉམ་པོ་ཆད་མེད་ལ་ལན་གསུམ་པ་གཞུང་སྲུང་ནི་ནང་ང་ལེབ་ཅེས་སི་རེ་བ་ཛད་དེན་ཅིག་ཨིན་ནོག། མདང་རྒྱལ་ས་ནིའུ་ལྡི་ལི་ནང་ང་NDA ཚོགས་པ་ཚོགས་ཁན་བོའི་ནང་ང་སྲིད་བྱུས་སི་སྡེ་39འི་ཁག་ལེན་ན་ཛད་དེ་སྤ་སྤེ་ཞིག་ག་གནང་བ་སལ་ཏེ་ནོག། སྤ་སྤེ་ནང་ང་ཤད་དེ་ཡོད་ཁན་ནང་བཞིན་འཛམ་གླིང་ངི་མིང་ཅན་འགོ་སྐྱོང་སྐུ་ཞབས་ན་རེན་དྲ་མོ་དི་ཀ་རྒྱ་གར་པ་བྱེ་བ་མང་པོའི་ཡིད་ཆེས་ཡོད་དེ་ཨིན་ནོག་མོལ་ཏོག། སྤ་སྤེ་ནང་ང་ཤད་དེ་ཡོད་ཁན་ནང་བཞིན་བུད་ཁན་ནི་ལོ་དགུའི་རིང་ལ་སྲིད་བློན་ན་རེན་དྲ་མོ་དིའི་དབུ་ཁྲིད་དི་ནང་ང་NDA གཞུང་ངིས་ཞབས་ཏོག་གཞུང་སྲོལ་རྒྱལ་ལ་དང་ངལ་བ་ཅན་ནི་ཕན་བདེ་ལྟ་བ་བོར་ཏེ་ཡོད་ཁན་བོ་ཚིར་ནང་བཞིན་གྲུབ་བཅུག་སྟེ་ཨིན་ནོག། གཞུང་སྲོལ་རྒྱལ་ལ་དང་ཡར་རྒྱས་སི་ཨི་ལམ་མི་ཀ་རིགས་རུས་ཚང་མ་ཡུལ་ཁག་ཕན་ཚུན་དང་སྤྱི་ཚོགས་སི་ཚོགས་པ་གུན་ནི་ཁག་ལེན་ཏེ་ཨིན་ནོག་མོལ་ཏོག། NDA དང་འབྲེལ་ཡོད་ཁན་སྲིད་བྱུས་སི་སྡེ་གུན་ནི་སྐུ་ཞབས་ན་རེན་དྲ་མོ་དིའི་དབུ་ཁྲིད་དི་ནང་ང་2019འི་ལོག་ས་བྷའི་འདེམས་བསྐོ་དང་སྤེས་ཏེ་ཕྱི་ལོ་2024འི་འདེམས་བསྐོའི་ནང་ང་ཕྱོགས་སྐྱོར་མང་ང་དང་མཉམ་པོ་འདེམས་བསྐོའི་ནང་ང་རྒྱལ་ཁ་ལེན་ཅེས་སི་བརྩོན་འགྲུས་ཛད་ཅེས་སི་ཡིད་ཆེས་བརྟན་པོ་མངོན་བཅུག་ག་ཛད་དེ་ནོག། ཕྱོགས་གཞན་ཞིག་ནེ་མི་མཐུན་པའི་སྡེ་26གིས་INDIA ཡང་ན་Indian National Developmental Inclusive Alliance ཞུས་ཏེ་མཐུན་འབྲེལ་ལི་སྡེ་སོ་མ་ཞིག་བཙུགས་ཏེ་ནོག། ཀོང་རེས་སི་ཁྲི་པ་མ་ལིག་ཨར་ཇུན་ཁར་གེས་མདང་བེང་ལུ་རུའི་ནང་ང་མི་མཐུན་པའི་སྡེ་ཐུས་མི་གུན་ནི་བར་ལ་ཚོགས་པ་ཚོགས་ཏེ་སྟིང་ནེ་ཨི་སྐོར་ལ་ཁྱབ་བསྒྲགས་ཅོ་ཛད་དེ་ནོག། སྐུ་ཞབས་ཁར་གེས་ནང་མོ་ལོག་ས་བྷའི་འདེམས་བསྐོའི་ནང་ང་མཐུན་འབྲེལ་ལི་ཨི་སྡེ་དང་National Democratic Alliance NDA དང་མཉམ་པོ་ནང་མོ་ལོག་ས་བྷའི་འདེམས་བསྐོའི་ནང་ང་མཐུན་འབྲེལ་ལི་ཨི་སྡེ་དང་National Democratic Alliance NDA བར་ལ་འདེམས་བསྐོའི་འགྲན་བསྡུར་ཆ་ཅེས་ཨིན་ནོག་མོལ་ཏོག། སྤྱི་ནོར་༸གོང་ས་ལྷ་མིའི་རྣམ་འདྲེན་སྐྱབས་མགོན་ཏཱ་ལའི་བླ་མ་རྒྱལ་བ་ཡིད་བཞིན་ནོར་བུའི་སྐུ་མདུན་ནས་ཨིན་ན་ལེ་ཚེས་21ཚེས་22དང་ཚེས་23ཡང་ན་གཟའ་པ་སངས་གཟའ་སྤེན་པ་དང་གཟའ་ཉི་མའི་ཞག་གུན་ལ་ཞི་བའི་ཚལ་ལི་གསུང་ཆོས་ར་བའི་ཀ་དད་ལྡན་མི་མང་ཀུན་ལ་གསུང་ཆོས་བཀའ་དྲིན་བསྐྱང་ང་མཛད་ཅེས་ཨིན་ནོག། དེ་རིང་ལ་དྭགས་ནང་པའི་ཚོགས་འདུའི་ཕྱོགས་ནས་སྐུ་མདུན་ནས་གསུང་ཆོས་སལ་ལི་རིང་ལ་སྐྱེལ་འདྲེན་ཐད་དེ་ཚིར་ཀ་གྲ་སྒྲིག་མཛད་དེ་ཡོད་ཁན་གུན་ནི་སྐོར་ལ་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཤད་ད་མཛད། ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ཡིད་བཞིན་ནོར་བུའི་སྐུ་མདུན་ནས་གསུང་ཆོས་ཏེ་ནེ་ཇུ་ལའི་ཚེས་21ནེ་འགོ་འཛུགས་ཆ་ཅེས་ཨིན་ནོག། 23མ་ཏེ་བོ་ཚར་ཅེས་ཨིན་ནོག། སྔ་ཏོག་ཚང་མ་རང་རང་ཁང་པ་ནེ་མགྱོགས་ས་བིང་ང་མཛད་དེ་སྔ་ཏོག་ཆུ་ཚོད་7ཚུགས་པ་ཞི་བའི་ཚལ་ལི་ནང་ཁུག་ག་ཚང་མ་ཆུད་དེ་ཚང་མ་རང་རང་ཇའི་ཀ་བཞུགས་དགོས་ལེ། ཏེ་ནེ་ང་ཏང་ཇ་ག་གསུམ་མི་ཀ་པར་ཀིང་ངི་གྲ་སྒྲིག་ཅོས་ཏེ་ཡོད་དེ་ནོག། ལེ་ཕྱོགས་ནེ་ཡོང་ཁན་ཚང་མ་ཏེ་ནེ་ལ་དྭགས་ནང་པའི་ཚོགས་འདུ་སེ་པར་ཀིང་ཡོད་དེ་ནོག། ཀརྨ་དགོན་པའི་རྒྱབ་པེ་ཀ་ལེ། ཏེ་ཀ་ཚང་མ་སྐྱོད་ཅེས་ཨིན་ནོག། ཏེ་ནེ་ཏེ་ཀ་ནེ་ཡང་ང་ཏང་གཟུགས་གཞི་སྐྱོན་པ་ཡོད་འགྲོ་ཡ་སྐུ་ནས་པ་ཡོད་འགྲོ་ཏེ་བ་ཏེ་ཀ་ང་ཏང་ཚོགས་འདུ་སེ་ཝོ་ལན་ཊི་ཡར་བཞུགས་ཏེ་ཀྱག། ཏེ་གུན་ནེ་ག་རི་ནང་རྒྱངས་ཏེ་ང་ཏང་བཀའ་ཆོས་སལ་ས་ཏེ་ན་ན་ས་ཚུགས་པ་ཏེ་ནེ་སྐྱལ་ལ་ཁྱོང་ཅེས་ཨིན་ནོག། ཡང་ཀེམ་ནེ་ཡོང་ཁན་གུན་སིན་དྷུ་ག་རི་ཀ་ག་རི་ཚང་མ་པར་ཀིང་ཡོད་དེ་ནོག། ཡང་ཀེམ་ནེ་སྐྱོད་ཁན་ནེ། རྒྱལ་བ་ཡིད་བཞིན་ནོར་བུའི་སྐུ་མདུན་ནས་ཚེས་21ཡང་ན་བོད་ཟླ་6པའི་ཚེས་པ་4ཞག་རྒྱལ་སྲས་ལག་ལེན་37མའི་བཀའ་ཁྲིད། ཇུ་ལའི་ཚེས་22ཞག་འཕགས་པ་ཐུགས་རྗེ་ཆེན་པོའི་བཀའ་དབང་དང་ཇུ་ལའི་ཚེས་23མའི་ཞག་སྐུ་མདུན་ནི་སྐུ་ཚེ་བསྐལ་བརྒྱར་བརྟན་ཅེས་སི་ཕི་ཡ་བརྟན་བཞུགས་རྒྱས་པ་ཕུལ་ལ་མཛད་ཅེས་ཨིན་ནོག། ལ་དྭགས་ཞང་ཞུང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནས་ལྡི་ལི་ནང་ང་པྲེ་སི་ཌེནཊ་སི་བོ་ཌི་གཱར་ཌི་ནང་ལོགས་ལ་དྭགས་ནེ་བུ་མོ་རྟ་ཕོ་ལོའི་རྩལ་པ་རྒྱལ་ཆོས་10འ་སྦྱོང་བརྡར་སལ་ཅེས་ཨིན་ནོག་མོལ་ཏོག། ཁོང་ངིས་ཨི་བོའི་ཕི་ཡ་རྩལ་ཡང་ལས་ཁུངས་སི་ཕྱོགས་ནེ་བུ་མོ་རྩལ་པ་གུན་ལྡམ་ཅེས་ལ་བཀའ་སྤེལ་ཏེ་ཡོད་དེ་ནོག། ཏེ་ཕི་ཡ་སྦྱོང་བརྡར་རི་ནང་ང་ཁག་ལེན་འདོད་ཡོད་ཁན་བུ་མོ་རྟ་ཕོ་ལོའི་རྩལ་པ་གུན་ནིས་ཏེ་ཕི་ཡ་སྦྱོང་བརྡར་རི་ནང་ང་ཁག་ལེན་འདོད་ཡོད་ཁན་ པོ་མོ་རྟ་པོ་ལོའི་རྩལ་པ་གུན་ཨི་ནལ་ཟླའི་ཚེས་24ཞག་ག་སྔ་ཏོའི་ཆུ་ཚོད་11གི་ཀ་ཆུ་ཤོད་གོང་མའི་ཤ་ག་ར་ནི་ཀ་སེ་ལེག་ཤན་ཊ་རའིལ་ལི་ཕི་ཡ་སྐྱོད་གོས་ཏེ་ནོག་ཞུ་རུག། པོ་མོ་གུན་ནི་ཀྲི་ཀེཊ་ཏི་ནང་ང་དེ་རིང་ཌ་ཀའི་ནང་ང་ཝན་ཌེ་ཀྲི་ཀེཊ་གཉིས་པའི་ནང་ང་རྒྱ་གར་རིས་བང་ལ་དེཤ་ལ་དྲག་ཅེས་སི་ཕི་ཡ་རན་229གུའི་དམིགས་གཞི་བོར་ཏེ་ནོག། རྒྱ་གར་རིས་ཨོ་ཝར་50འི་ནང་ང་བི་ཀེཊ་བརྒྱད་དི་ཀ་རན་228ཅོས་ཏེ་ནོག། ཨི་བ་སང་སྔོན་ལ་བང་ལ་དེཤ་ལ་ཊོས་ཐོབ་སྟེ་སྔོན་ལ་བོ་ལིང་ཅོ་ཅེས་སི་ཐག་བཅད་ལེན་ཏེ་ནོག། ཨ་ཀཱཤ་ཝཱ་ཎི་ལེ་ནེ་ད་ན་སུལ་ཐོན།